ܫܠܡܐ ܠܘܟܘܢ ܝܠܘܦ̈ܐ ܝܕܝܕ̈ܐ. ܚܕܝܐ ܝܘܚ ܬܦܩܚ ܒܝܘܟܘܢ ܚܕ ܢܩܠܐ ܐܚܪܬܐ ܓܘ ܚܕ ܕܪܫܐ ܐܚܪܬܐ، ܬܫܥܝܬܐ ܕܣܕܪܐ ܫܒܝܥܝܐ، ܗܡ ܫܘܪܝܢ ܟܘܪܣ ܬܪܝ. ܐܕܝܐ ܐܝܬܠܢ موضوع ܚܬܡܐ ܣܛܘܢܝܐ. ܐܡܪܢ ܚܬܡܐ ܣܛܘܢܝܐ، ܐܝܢܐ ܚܬܡ̈ܐ ܦܝܫܝ ܗܘܘ ܚܬܝܡ̈ܐ ܥܠ ܠܘܚ̈ܐ ܛܝܢܝ̈ܐ، ܘܐܢܐ ܚܬܡ̈ܐ ܫܩܠܝ ܗܘܘ ܐܣܟܝܡ̈ܐ ܦܪ̈ܝܫܐ ܦܪ̈ܝܫܐ ܩܐ ܛܘܦܣܐ. ممكن ܦܝܫܝ ܡܘܦܠܚܐ ܐܝܟ ܪܣܘܩܬܐ ܓܘ ܐܝܕܐ، ܝܢ ܡܨܚ ܐܡܪܚ، ܝܥܢܝ، ܐܡܪܚ ܠܗ محبس، ܚܠܩܬܐ ܡܬܝ ܗܘܐ ܓܘ ܐܝܕܐ، ܝܢ ܐܝܟ ܪܣܘܩܬܐ ܬܠܝ ܗܘܐ ܠܗ، ܘܦܝܫܝ ܡܘܦܠܚܐ ܩܕ ܒܪܢܫܐ ܝܕܥ ܡܘܠܟܝܘܬܐ ܕܝܗ، ܡܘܠܟ ܕܝܗ، ܡܢܕܝ ܕܦܐܫ ܗܘܐ تابع ܐܠܗ ܕܝܗ، ܩܕ ܚܬܡ ܗܘܐ ܠܗ ܩܕ ܐܡܪܝ ܐܘ ܡܘܠܟ، ܐܘ ܡܢܕܝ، مثلا عقود ܗܘܝܐ، مثلا ܓܘ ܡܙܒܢܬܐ ܕܒܬ̈ܐ، ܓܘ، ܡܨܚ ܐܡܪܚ ܓܘ ܚܩܠܢ̈ܐ، ܕܘܟܢ̈ܐ، ܐܝ ܡܢܕܝ ܕܦܐܫ ܗܘܐ ܩܕ إنه ܒܪܢܫܐ ܝܕܥ ܐܘ ܡܘܠܟܝ ܕܝܗ، ܦܐܫ ܡܘܦܠܚܐ ܚܬܡܐ ܣܛܘܢܝܐ ܓܘ ܕܝܗ. ܡܢܕܝ ܐܚܪܢܐ، أشكال ܕܐܢܐ ܚܬܡܐ ܣܛܘܢܝܐ ܝܗܘܐ أشكال مميزة، مثلا ܚܕ ܟܬܒ ܗܘܐ ܫܡܐ ܕܝܗ ܐܠܗ ܕܝܗ، ܝܢ ܚܕ ܐܬܘܬܐ، ܝܢ ܚܕ ܪܡܙܐ، ܚܕ ܫܟܠܐ ܕܝܥܒܕ ܗܘܐ ܐܠܗ ܕܝܗ. ܡܨܚ ܐܡܪܚ ܩܕ ܝܕܥ ܗܘܐ ܐܘܐ ܝܠܗ ܕܝܠܢܝܐ، ختم خاص ܒܝܗ ܕܝܠܗ. ܡܢܕܝ ܐܚܪܢܐ، ܡܨܚ ܐܡܪܚ، الختم ܓܢܗ ܕܝܗ، ܬܗܘܐ ܦܐܫ ܡܛܘܪܣܐ ܡܢ، ܝܥܢܝ ܡܨܚ ܐܡܪܚ ܟܐܦ̈ܐ ܝܩܝܪ̈ܐ، أحجار كريمة، ܟܐܦ̈ܐ ܝܩܝܪ̈ܐ، ܦܐܫ ܡܛܘܪܣܐ، ܦܐܫ ܡܛܘܪܣܐ ܡܢ ܟܐܦ̈ܐ ܝܩܝܪ̈ܐ. طبعا ܟܐܦ̈ܐ ܝܩܝܪ̈ܐ ܐܝܟ ܡܘ، مثلا ܐܡܪܚ ܠܘܟ، ܝܥܢܝ أحجار كريمة، أحجار كريمة ܦܠܚܝ ܗܘܘ ܠܗ، زمرد ܝܠܗ، لؤلؤ ܝܠܗ، ياقوت ܝܠܗ، ܩܐ ܛܘܦܣܐ ܐܢܐ ܝܠܗ ܟܐܦ̈ܐ، ܒܠܐ ܗܘܐ ܡܢ ܟܐܦ̈ܐ، ܟܐܦ̈ܐ عادي، ܝܢ ܟܐܦ̈ܐ ܝܩܝܪ̈ܐ، ܐܝܐ ܝܗܘܐ. طلاب، إذن ܦܐܬܐ ܐܘ موضوع ܚܬܡܐ ܣܛܘܢܝܐ ܒܟܪܝܘܬܐ، ܝܥܢܝ ملاحظات ܩܡ ܟܬܒܢ ܕܐܗܐ ܣܒܘܪܐ، ܦܐܫ ܠܘܟ ܡܨܚ ܐܡܪܚ، تعريف ܚܬܡܐ ܣܛܘܢܝܐ. ܨܦܝܝ. ܕܐ ܒܐܬܚ ܐܠܗ ܡܢܬܝ ܦܐܬܐ 91، ܥܒܕܚ ܫܪܝܬܐ ܩܐ ܫܘܐܠܐ. إذن ܠܐܟܐ ܐܝܬܠܢ ܚܕ فقرة ܐܚܪܬܐ، ܫܪܝܬܐ حل أسئلة، ܫܪܝܬܐ ܕܫܘܐܠܐ، ܫܪܝܬܐ ܕܫܘܐܠܐ، ܦܐܬܐ 91. ܐܢ ܒܣܡܐ ܠܘܟ، ܫܪܝܬܐ ܕܫܘܐܠܐ، ܦܐܬܐ 91، ܘܡܢܝ. ܐܝܬܠܢ ܫܘܐܠ ܩܕܡܝܐ ܡܝ ܕܥܡ ܕܐܬܐ، طبعا ܬܫܥܝܬܐ، ܐܬܝ ܡܨܚ ܡܦܠܛܬ ܠܗ تعاريف، ܐܡܪܢ ܬܫܥܝܬܐ ܝܠܗ ܐܪܚܬܐ ܕܡܢܕܝ ܕܥܒܪ ܩܐ ܦܪܡܝܬܐ ܕܩܡ ܘܥܒܕ ܨܘܪܬ ܩܐ ܕܥܬܝܕ. ܙܒܢܐ، ܘܐܢܝ ܡܦܠܛܬ ܠܢ ܟܣܠܘܟ ܐܬܝ، ܙܒܢܐ ܩܡ ܬܫܥܝܬܐ ܝܢܐ ܗܘ ܙܒܢܐ ܕܠܐ ܝܕܥ ܗܘ ܒܪܢܫܐ ܟܬܒܬܐ ܓܘ ܕܝܗ، ܐܢ ܠܐ ܦܝܫ ܠܗ ܡܘܫܚܬܐ، ܡܨܚ ܐܡܪܚ ܬܫܥܝܬܐ ܒܥܠܬܐ ܕܬܠܝܬܝܘܬܐ ܕܟܬܒܬܐ، ܙܒܢܐ ܟܐܦܝܐ ܝܗܘܐ ܗܘ ܙܒܢܐ ܒܪܢܫܐ ܡܛܪܣܐ ܟܠ ܡܢܕܝ ܡܢ ܟܐܦܐ، ܙܒܢܐ ܬܫܥܝܬܢܝܐ ܝܠܗ ܗܘ ܙܒܢܐ ܒܪܢܫܐ ܝܕܥ ܠܗ ܓܘ ܕܝܗ ܟܬܒܬܐ، ܥܠܬܐ ܕܡܫܟܚܬܐ ܕܟܬܒܬܐ. ܐܝܡܢ ܡܫܘܪܝܐ ܝܠܗ 3200 ܓܘ ܒܝܬ ܢܗܪܝܢ، 3100 ܓܘ ܥܝܪܩ. ܨܦܝܝ. 3100 ܓܘ ܡܨܪܝܢ. ܡܬܘ ܝܕܥܐ ܕܛܪܝܣܐ، ܝܕܥܐ ܕܓܠܛܐ ܩܡ ܐܢܐ ܕܦܘܕܐ. ܨܦܝܝ. ܐܠܐ ܡܚܠܚ أسئلة طلاب ܦܐܬܐ 91. ܐܠܐ ܒܢܦܠ ܓܒܐ ܕܗܙܪ ܡܬ ܓܘ ܗܘܦܪܟܝܐ ܕܐܪܒܝܠ ܘܢܦܠ ܓܒܐ ܕܫܢܝܕܪ ܓܘ ܗܘܦܪܟܝܐ ܕܣܠܝܡܢܝܐ. غلط. ܗܦܟܐ. ܫܢܝܕܪ ܝܠܗ ܓܘ ܐܪܒܝܠ ܘܗܙܪ ܡܬ ܝܠܗ ܓܘ ܣܠܝܡܢܝܐ. ܨܦܝܝ. ܒܝܬ، ܙܒܢܐ ܟܐܦܝܐ ܡܨܥܝܐ ܟܘܪܕܣܬܢ ܦܝܫ ܠܗ ܡܘܫܟܚܐ ܥܬܝܩܐ ܓܘ ܙܘܝܐ ܟܡܐ ܩܘܪܒܐ ܕܫܢܝܕܪ ܒܐܪܒܝܠ. ܕܘܣ ܝܠܗ ܬܪܝܨܐ. ܝܠܗ ܬܪܝܨܐ. ܓܡܠ، ܦܝܫ ܠܗ ܡܘܫܟܚܐ ܗܝܟܠܐ ܛܝܢܝܐ ܓܘ ܡܬܐ ܕܓܪܡܘ ܘܗܙܪ ܡܬ ܠܣܓܕܬܐ ܕܐܠܗܬܐ ܝܡܐ. ܬܪܝܨܐ. نعم، ܐܦ ܬܠܬܐ ܝܠܗ ܬܪܝܨܐ. ܕܠܬ، ܚܛܐ ܗܝܪܘܓܠܝܦܝܐ ܡܘܦܠܚܐ ܝܗܘܐ ܓܘ ܥܝܪܩ ܥܬܝܩܐ، ܐܠܐ ܓܘ ܡܨܪܝܢ ܦܝܫܚ ܡܘܦܠܚܐ ܚܛܐ ܨܨܝܐ. ܗܦܟܐ، ܠܐ. ܚܛܐ ܨܨܝܐ ܓܘ ܥܝܪܩ ܥܬܝܩܐ ܓܘ ܡܝܙܘܦܘܬܡܝܐ ܒܝܬ ܢܗܪܝܢ، ܘܚܛܐ ܗܝܪܘܓܠܝܦܝܐ ܓܘ ܡܨܪܝܢ ܪܓܘܠܐ ܕܢܝܠ. ܗܐ، ܒ1005 ܩܕܡ ܡܘܠܕܐ ܡܘܫܟܚ ܠܗ ܒܪܢܫܐ ܥܠ ܚܦܪܐ ܒܘܬ ܐܗܐ ܦܝܫ ܠܗ ܐܡܝܪܬܐ ܠܐܗܐ ܡܫܚ ܠܗ ܙܒܢܐ ܟܐܦܝܐ ܚܦܪܝܐ. ܕܘܣ ܝܠܗ ܬܪܝܨܐ ܝܠܗ ܙܒܢܐ ܟܐܦܝܐ ܚܦܪܝܐ. ܬܠܬܐ، ܗܡܙܡ ܥܠ ܒܕܝܩܘܝܬ̈ܐ ܐܢܢܩܝ̈ܐ ܕܙܒܢܐ ܟܐܦܝܐ. ܚܕ طلاب ܐܢܐ ܐܫܬܐ نقاط، ܐܫܬܐ ܢܘܩܙ̈ܐ ܕܦܝܫ ܠܗ ܡܘܫܟܚܐ ܓܘ ܦܐܬܐ 87 ܘܬܡܡܬܐ ܕܝܗ ܦܐܬܐ 88، ܐܫܬܐ ܢܘܩܙ̈ܐ ܝܢܐ، ܐܢܐ ܝܢܐ ܡܨܚ ܐܡܪܚ، ܝܥܢܝ ܡܨܚ ܐܡܪܚ ܝܢܐ ܕܝܠܝܬ̈ܐ ܕܙܒܢܐ ܟܐܦܝܐ ܚܕܬܐ. ܨܦܝܝ. ܫܘܐܠ ܕܐܪܒܥܐ، ܡܢ ܐܝܢܝ ܡܫܩܠܗ ܝܕܥ ܠܗ ܒܪܢܫܐ ܥܠ ܙܪܥܬܐ، ܘܒܐܝܢܝ ܡܨܚ ܐܡܪܚ ܥܬܝܩܐ ܡܘܫܟܚ ܠܗ ܥܠ ܥܬܝܩܐ ܕܐܗܐ ܡܫܩܠܗ. طبعا ܒܪܢܫܐ ܐܚܢܝ ܐܡܪܢܝ ܓܘ ܫܪܝܬܐ ܕܐܣܐ ܕܝܕܥܬܐ ܕܙܪܥܬܐ ܝܗܘܐ ܒܙܒܢܐ ܟܐܦܝܐ ܡܨܥܝܐ ܝܠܘܦ̈ܐ. ܨܦܝܝ. ܒܣ ܐܝܡܢ ܩܡ ܡܦܠܚ ܠܗ، ܦܝܫ ܠܗ ܡܦܠܚܐ ܙܪܥܬܐ ܓܘ ܙܒܢܐ ܟܐܦܝܐ ܚܕܬܐ. ܨܦܝܝ. ܫܘܐܠ ܕܚܡܫܐ، ܡܠܝ ܣܦܝܩܘܝܬ̈ܐ ܐܬܝ ܡܬܠܐ ܚܡܠܝ، ܚܕ ܡܘܦܠܚ ܠܗ ܝܕܘܥܐ ܥܬܝܩܐ ܡܐܪܚܢܐ ܙܒܢܐ ܟܐܦܝܐ، ܦܠܚܚ ܙܒܢܐ ܟܐܦܝܐ. ܡܨܚ ܐܡܪܚ ܙܒܢܐ ܬܠܬܐ، ܬܫܥܐ، ܚܕ، ܙܒܢܐ ܟܐܦܝܐ ܥܬܝܩܐ، ܙܒܢܐ ܟܐܦܝܐ ܡܨܥܝܐ ܘܙܒܢܐ ܟܐܦܝܐ ܚܕܬܐ. ܕܬܪܝ، ܓܠܐ ܠܗ ܚܬܡܐ ܣܛܘܢܝܐ، ܐܝܡܢ ܓܠܐ ܠܗ ܚܬܡܐ ܣܛܘܢܝܐ؟ ܦܝܫ ܠܗ ܓܠܝܐ ܚܬܡܐ ܣܛܘܢܝܐ، ܟܬܒܚ ܠܗ ملاحظة. ܦܝܫ ܠܗ ܓܠܝܐ ܚܬܡܐ ܣܛܘܢܝܐ، ܚܬܡܐ ܣܛܘܢܝܐ. ܐܝܡܢ؟ ܓܘ ܓܘ ܐܠܦܐ ܬܠܝܬܝܐ ܩܡ ܡܘܠܕܐ. ܓܘ ܐܠܦܐ ܬܠܝܬܝܐ ܩܡ ܡܘܠܕܐ. ܓܘ ܐܠܦܐ ܬܠܝܬܝܐ ܩܡ ܡܘܠܕܐ، ܦܝܫܠܗ ܝܕܝܥܐ ܚܬܡܐ ܐܣܛܘܢܝܐ، الختم الأسطواني، ܓܘ ܐܠܦܐ ܬܠܝܬܝܐ ܩܡ ܡܘܠܕܐ. واضح يا طلاب؟ نعم. ܨܦܝܝ. ܒܪܢܫܐ ܕܐܝܬܠܘܟ فراغات ܐܪܒܥܐ، ܒܪܢܫܐ ܕفراغ كرومانيون ܝܠܗ ܡܘ؟ ܝܐܡܪܚ ܠܗ ܝܠܗ ܣܒܐ ܪܒܐ ܐܘ ܕܒܪܢܫܐ ܕܩܕܡ. ܝܠܗ ܣܒܐ. ܝܥܢܝ ܡܨܚ ܐܡܪܚ نسل ܕܝܗ ܟܠܗ ܝܠܗ ܬܡܐ كرومانيون. ܐܦ ܟܬܒܬ ܣܒܐ ܓܘ فراغ، ܐܘܐ ܝܢܐ بما يخص ܫܘܐܠܐ ܕܦܣܘܩܐ ܩܕܡܝܐ. ܨܦܝܝ. ܐܢܐ ܕܐܗܐ ܬܪܝ ܦܣܘܩ̈ܐ، ܡܨܚ ܐܡܪܚ، ܬܪܝ ܦܣܘܩ̈ܐ ܩܕܡܝܐ ܘܬܪܝ ܩܡ ܫܩܠܚ ܠܗܝ. ܗܘܝܬܘܢ ܒܣܝܡ̈ܐ ܪܒܐ ܡܫܡܥܚ ܕܐܗܐ ܡܫܢܚ ܐܠܗܐ ܡܢܬܐ ܠܦܣܘܩܐ ܬܠܝܬܝܐ. ܦܣܘܩܐ ܬܠܝܬܝܐ. ܨܦܝܝ. ܕܐܗܐ ܡܫܢܚ ܟܬܒܚ عنوان ܦܣܘܩܐ ܬܠܝܬܝܐ. ܦܣܘܩܐ ܬܠܝܬܝܐ، ܦܣܘܩܐ ܬܠܬܐ. عنوان ܕܝܗ ܡܪܘܚ ܫܟܝܢܐ ܕܒܝܬ ܢܗܪܝܢ ܥܬܝܩܐ. ܫܟܝܢܐ ܕܒܝܬ ܢܗܪܝܢ، ܫܟܝܢܐ ܕܒܝܬ ܢܗܪܝܢ ܥܬܝܩܐ. ܫܟܝܢܐ ܕܒܝܬ ܢܗܪܝܢ ܥܬܝܩܐ. ܒܐܬܚ ܒܫܩܠܚ ܐܢ ܡܨܚ ܐܡܪܚ ܠܐܟܐ ملاحظة. ܫܟܝܢܐ ܕܒܝܬ ܢܗܪܝܢ ܥܬܝܩܐ ܘܠܦܣܘܩܐ ܬܠܝܬܝܐ طلاب. ܫܟܝܢܐ ܕܒܝܬ ܢܗܪܝܢ ܥܬܝܩܐ ܓܘ عراق. ܐܢܐ ܫܟܝܢܐ ܕܒܝܬ ܢܗܪܝܢ ܥܬܝܩܐ. ܨܦܝܝ. ܒܐܬܚ ܒܥܒܕܚ ܠܗ كالآتي. ܩܡ ܟܠ ܡܢܕܝ ܒܟܬܒܚ ملاحظة. ܐܝܡܢ ܫܟܠ ܠܗ ܒܪܢܫܘܬܐ ܥܬܝܩܬܐ ܓܘ ܒܝܬ ܢܗܪܝܢ عراق. ܟܬܒܬ ܠܗ ملاحظة ܟܣܠܘܟ. ܓܘ ܐܠܦܐ ܚܡܝܫܝܐ. ܓܘ ܐܠܦܐ ܚܡܝܫܝܐ ܩܡ ܡܘܠܕܐ. ܩܡ ܡܘܠܕܐ، ܐܠܦܐ ܚܡܝܫܝܐ ܩܡ ܡܘܠܕܐ. ܒܪܢܫܘܬܐ ܚܝܠܐ ܓܘ عراق. ܝܥܢܝ ܡܨܚ ܐܡܪܚ ܕܒܩܬ ܠܗ ܡܢ ܫܘܡܪܝܐ، ܐܫܘܪܝܐ، ܒܒܠܝܐ، أموريين، كلدان، ܝܥܢܝ ܡܨܚ ܐܡܪܚ ܗܠ ܕܝܢܐ ܐܬܝܐ أقوام هندو أوروبية ܡܢ ܡܨܚ ܐܡܪܚ ܛܘܪ̈ܢܐ ܕܙܓܪܘܣ، ܐܘܦ ܐܢܝ ܫܟܢܐ ܓܘ عراق. ܒܣ ܐܝܡܢ ܝܠܗ ܡܫܘܪܝܬܐ الهجرة ܩܕܡܝܐ، ܩܡ ܫܪܝܬܐ ܕܒܪܢܫܘܬܐ ܘܫܟܢܬܐ ܕܝܗ ܓܘ عراق، ܝܗܘܐ ܒܐܠܦܐ ܚܡܝܫܝܐ. ܐܫܪܬ ܠܗ ܟܣܠܘܟ طلاب، ܓܘ ܐܠܦܐ ܚܡܝܫܝܐ، ܐܠܦܐ ܚܡܝܫܝܐ، ܒܪܢܫܘܬܐ ܝܠܗ ܚܝܬܐ ܓܘ ܒܝܬ ܢܗܪܝܢ. ܐܝ ملاحظة ܣܓܠܬ ܠܗ ܟܣܠܘܟ ܝܠܗ ܡܨܚ ܐܡܪܚ، ܫܟܢܐ ܓܘ كردستان ܫܪܒܝܬ̈ܐ ܦܪ̈ܝܫܐ ܦܪ̈ܝܫܐ. طبعا ܓܘ كردستان ܗܡ ܐܡܪܚ ܓܘ كردستان. ܝܠܗ ܒܪܢܫܘܬܐ ܫܟܝܢܐ ܓܘ ܕܐܢܝ ܦܢܝܬ̈ܐ ܡܨܚ ܐܡܪܚ، ܘܡܨܝܐ ܝܢܐ ܡܛܪܣܐ ܝܢܐ حضارات ܘܒܢܝܐ ܝܢܐ ܨܦܝܝ. ܕܒܐܬܚ ܟܬܒܚ علل. ܐܝܬܠܘܟ ܠܐܟܐ علل. سؤال، ܒܥܒܕܚ ܠܗ علل. ܗܠ ܥܠܬܐ، علل. ܠܡܐ، ܡܨܚ ܐܡܪܚ، ܡܐ ܫܟܝܢܐ، ܝܢ ܒܪܢܫܘܬܐ. ܒܪܢܫܘܬܐ ܫܟܢ ܠܗ ܓܘ ܒܝܬ ܢܗܪܝܢ. ܫܟܢ ܠܗ ܓܘ ܒܝܬ ܢܗܪܝܢ، ܒܝܬ ܢܗܪܝܢ وكردستان. أسباب. طبعا أسباب ܝܠܗ متعلق ܚܕ، ܗܠܒܬ ܐܪ̈ܥܬܐ ܫܘܝ̈ܐ، ܐܪ̈ܥܬܐ ܟܗܝܢ̈ܐ، ܐܪ̈ܥܬܐ ܟܗܝܢ̈ܐ، أراضي خصبة، ܗܠܒܬ ܐܪ̈ܥܬܐ ܟܗܝܢ̈ܐ. ܕܬܪܝ، ܬܩܘܠܘܬܐ ܕܡܘܙܓܐ، ܬܩܘܠܘܬܐ ܕܡܘܙܓܐ، مناخ معتدل ܡܘܙܓܐ. ܨܦܝܝ. ܬܠܬܐ، ܦܪܝܘܬܐ ܕܡܝ̈ܐ، ܡܝ̈ܐ ܕܥܝܢ̈ܐ ܘܢܘܥ̈ܐ. ܦܪܝܘܬܐ ܕܡܝ̈ܐ ܕܥܝܢ̈ܐ ܘܢܘܥ̈ܐ ܡܨܚ ܐܡܪܚ، وتضاريس متعددة ܕܐܝܬܢ ܓܘ ܫܛܚܐ ܕعراق، ܟܠܗ ܐܢܐ ܗܘܐ ܠܗ سبب ܩܕ إنه ܫܟܝܢܐ ܒܐܠܦܐ ܚܡܝܫܝܐ، ܫܟܢܝ ܓܘ ܒܝܬ ܢܗܪܝܢ ܓܘ كردستان ܘܒܢܝ حضارات ܓܘ ܕܝܗ ܘܡܕܝܢܝܘܬܐ ܘܦܝܫܝ ܡܚܘܫܒܢܐ ܡܢ ܫܟܝܢܐ ܕعراق ܥܬܝܩܬܐ. ܨܦܝܝ. ܕܒܐܬܚ ܠܐܟܐ ܡܫܢܚ، أول ܡܢܕܝ ܡܫܢܚ ܠܫܘܡܪܝܐ. ܡܢܝ ܝܢܐ ܫܘܡܪܝܐ؟ ܫܘܡܪܝܐ. ܐܢܝ ܝܢܐ ܫܘܡܪ̈ܝܐ، السومريين. ܨܦܝܝ. ܐܝܟ ܐܡܪܚ ܫܘܡܪ̈ܝܐ ܝܢܐ ܡܢ ܫܟܝܢܐ ܕܥܝܪܩ ܥܬܝܩܬܐ، ܝܢܐ ܫܟܝܢܐ ܒܐܠܦܐ ܬܠܝܬܝܐ ܩܡ ܡܘܠܕܐ، ܓܘ ܐܠܦܐ ܬܠܝܬܝܐ، ܓܘ ܐܠܦܐ ܬܠܝܬܝܐ ܩܡ ܡܘܠܕܐ. ܝܠܗܝ ܫܟܝܢܐ ܓܘ ܥܝܪܩ ܐܠܦܐ ܬܠܝܬܝܐ ܩܡ ܡܘܠܕܐ، ܘܫܟܝܢܐ ܓܘ ܬܝܡܢܐ ܕܥܝܪܩ، ܦܪܝܫܐܝܬ ܓܘ، ܦܪܝܫܐܝܬ ܓܘ ܬܝܡܢܐ ܕܥܝܪܩ، ܓܘ ܚܕ ܩܠܝܡܐ، ܓܘ ܩܠܝܡܐ ܝܕܝܥܐ، ܓܘ ܩܠܝܡܐ ܝܕܝܥܐ ܒܫܘܡܪ. ܓܘ ܩܠܝܡܐ ܝܕܝܥܐ ܒܫܘܡܪ. ܨܦܝܝ، ܕܐܗܐ ܒܪܣܡܐ ܚܪܬܐ ܕܥܝܪܩ ܘܡܚܙܚ ܠܗ ܩܐܠܘܟܘܢ ܠܐܟܐ ܐܢ ܒܣܡܐ ܠܘܟ. ܛܠܒ. ܐܘܟܐ نهر دقلة الفرات. ܐܟܐ ܫܘܡܪ̈ܝܐ ܐܚܢܢ ܫܟܝܢܐ. ܐܘܐ ܝܗܘܐ ܫܘܡܪ. ܫܘܡܪ. ܐܪܥܐ ܕܫܘܡܪ. ܐܪܥܐ ܕܫܘܡܪ. ܐܟܐ ܝܢܐ ܫܟܝܢܐ ܫܘܡܪ̈ܝܐ. ܒܐܠܦܐ ܬܠܝܬܝܐ ܩܡ ܡܘܠܕܐ، ܡܨܚ ܐܡܪܚ ܝܢܐ ܫܟܝܢܐ ܫܘܡܪ̈ܝܐ ܓܘ ܬܝܡܢܐ ܕܥܝܪܩ. وحقيقة السومريين ܝܗܘܐ ܝܕܝܥܐ ܒܚܘܦܛܐ ܕܝܗܝ ܘܒܫܪܙܘܗܐ ܕܝܗܝ ܘܦܘܠܚܢܐ ܕܝܗܝ. ܐܝܬ ܗܘܐ ܠܗ ܢܣܝܘܢܐ ܓܘ ܐܘܡܢܘܬܐ، ܓܘ ܦܘܠܚܢܐ، ܓܘ ܓܠܦܝܬܐ، ܓܘ ܡܨܚ ܐܡܪܚ ܓܘ ܝܘܠܦܢ، ܓܘ ܛܟܣܐ، ܓܘ ܡܚܘܪܘܬܐ، ܓܘ ܬܘܕܝܬܐ، بكل مجالات، ܒܣܦܪܝܘܬܐ، بكل مجالات ܝܗܘܐ ܝܕܝܥܐ ܫܘܡܪ̈ܝܐ. إذا ܡܨܚ ܫܩܠܬ ܠܗ تعريف ܕܝܗ طلاب، ܐܘ تعريف ܕܝܗ ܟܠܝܗܝ، ܡܨܚ ܐܡܪܚ ܓܘ ܝܘܠܦܢ، ܩܡܘ ܫܘܡܪ̈ܝܐ ܪܒܐ ܡܢ ܝܘܠܦܢ ܐܝܬ ܗܘܐ ܠܗܝ، ܩܐ ܛܘܦܣܐ حتى ܓܘ ܐܣܝܘܬܐ. ܫܘܡܪ̈ܝܐ ܝܢܐ ܝܕܝܥܐ ܛܪܣܝ ܗܘܘ، ܡܨܚ ܐܡܪܚ مركبات، ܘܐܢܐ ܬܝܪ̈ܐ ܕعجلات ܬܪܚܫܝ ܗܘܘ ܒܝܗ ܕܝܗ، ܡܢܝ ܡܛܪܣ ܠܗ؟ ܫܘܡܪ̈ܝܐ. ܨܦܝܝ، ܐܘ ܩܝܪܐ زفت ܡܦܠܚܝ ܗܘܘ ܠܗ ܓܘ ܡܨܚ ܐܡܪܚ ܓܘ ܐܘܪ̈ܚܬܐ. ܡܢܝ ܡܛܪܣ ܠܗ؟ ܫܘܡܪ̈ܝܐ. إذن ܡܨܚ ܐܡܪܚ ܝܢܐ ܥܡܐ ܫܟܝܢܐ ܓܘ ܬܝܡܢܐ ܕܥܝܪܩ، ܓܘ ܩܠܝܡܐ ܕܫܘܡܪ، ܝܗܘܘ ܝܕܝܥܐ ܒܚܘܦܛܐ ܕܝܗܝ ܘܒܡܨܚ ܐܡܪܚ ܙܝܪܘܝܬܐ ܕܝܗܝ ܘܚܝܠܘ̈ܬܐ ܕܝܗܝ. ܨܦܝܝ. ܒܐܬܚ ܠܐܟܐ، طبعا ܠܐܟܐ ܡܝܬܚ خريطة ܕعراق ܒܕܐܗܐ ܦܨܠܐ. ܚܘܪܘܢ، ولو ܠܐ ܝܠܗ ܐܟܐ خريطة ܙܥܘܪܬܐ بصراحة. بس مع ذلك ܐܝ ܠܐܟܐ، ܐܝ ܝܠܗ عراق، ܐܝ ܕܘܟܬܐ. ܐܟܐ ܒܕܐܝ ܕܘܟܬܐ ܠܐܟܐ ܒܝܠ نهر دقلة فرات، دقلة فرات ܓܘ ܬܝܡܢܐ ܕعراق، ܝܢܐ ܫܟܝܢܐ ܫܘܡܪ̈ܝܐ. ܟܐ ܫܟܢܝ ܗܘܘ ܫܘܡܪ̈ܝܐ. ܨܦܝܝ. ܨܦܝܝ. ܡܢܕܝ ملاحظ ܕܫܘܡܪ̈ܝܐ، طبعا ܒܝܬܘܝܬܐ ܕܝܗܝ، طبعا ܒܝܬܘܝܬܐ ܕܫܘܡܪ̈ܝܐ ܕܐܗܐ ܒܐܬܢ ܟܬܒܢ ܩܐܠܘܟ، ܐܘܦ ܐܬܝ ܡܪܝܙܬ ܠܗ، ܚܕ ܒܝܬܘܝܬܐ، ܒܝܬܘܝܬܐ، ܝܘܚ عنوان، ܒܝܬܘܝܬܐ ܫܘܡܪ̈ܝܐ. ܒܝܬܘܝܬܐ ܫܘܡܪ̈ܝܐ، ܫܡܢ̈ܐ ܝܢܐ كالآتي، ܚܕ، ܐܘܪ، ܕܬܪܝ، ܐܪܝܕܘ، ܐܪܝܕܘ، ܬܠܬܐ، ܐܘܡܐ، ܐܘܡܐ، ܐܪܒܥܐ، ܟܝܫ، ܚܡܫܐ، ܠܓܫ، ܠܓܫ، ܐܫܬܐ، ܘܪܟܐ، ܘܪܟܐ، ܫܒܥܐ، ܫܪܘܦܟ، ܫܪܘܦܟ. ܐܢܐ ܝܢܐ ܡܨܚ ܐܡܪܚ ܒܝܬܘܝܬܐ ܫܘܡܪ̈ܝܐ، ܡܬܠܐ بين قوسين. ܝܢܐ ܐܡܪܚ ܝܘܒܠ̈ܐ، ܝܢ ܐܘܚܕܢ̈ܐ، دويلات ܫܘܡܪ̈ܝܐ، ܝܢ ܝܘܒܠ̈ܐ، ܡܨܚ ܐܡܪܚ ܝܢ ܕܝܢ ܫܠܬܐ ܕܝܢ، ܡܫܟܚܚ ܠܗ ܒܕܐܘܐ ܐܢܐ ܐܘܪ، ܐܪܝܕܘ، ܐܘܡܐ، ܟܝܫ، ܠܓܫ، ܘܪܟܐ، ܫܪܘܦܟ. طلاب، ܐܢܐ ܡܨܠܬ ܠܗ ܟܣܠܘܟ ܗܠܒܬ، ܝܢܐ ܐܢ ܩܝܒ. ܐܬܚ ܒܫܩܠܚ ܚܕܟܡܐ ܛܘܦܣ̈ܐ ܐܠ ܕܒܝܬܘܝܬܐ ܫܘܡܪ̈ܝܐ، ܐܠܗܐ ܡܢܬܐ. ܕܐܗܐ ܡܫܟܚܚ ܚܕܟܡܐ ܛܘܦܣ̈ܐ ܥܠܝܗܝ. ܨܦܝܝ. ܒܝܬܘܝܬܐ ܩܕܡܝܬܐ ܫܩܠܚ ܠܗ ܝܠܗ ܒܝܬܘܝܬܐ ܫܝܫܠܬܐ ܕܘܪܟܐ. ܚܕ، ܫܝܫܠܬܐ ܕܘܪܟܐ. بعدين ܫܩܠܚ ܐܘܪ، ܫܩܠܚ ܐܘܪ، ܡܨܚ ܐܡܪܚ ܚܪܬܐ ܒܫܩܠܚ ܠܓܫ. ܡܨܚ ܐܢܐ ܝܢܐ ܐܢܩܝ̈ܐ ܕܒܝܬܘܝܬܐ. ܨܦܝܝ. ܫܝܫܠܬܐ ܕܘܪܟܐ ܐܘܡܐ، ܒܝܬܘܬܐ ܕܐܘܡܐ، ܐܘ ܫܝܫܠܬܐ ܕܐܘܡܐ. طبعا ܐܢܐ ܫܝܫܠܬܐ ܕܘܪܟܐ ܠܓܫ ܐܘܡܐ، ܐܢܐ ܝܢܐ ܟܬܝܒܐ ܩܐܠܝܗܝ ܐܪܒܥܐ ܛܘܦܣ̈ܐ، ܡܨܚ ܬܟܠܚ ܥܠܝܗܝ ܐܘ ܝܥܒܕܚ، ܝܥܢܝ ܡܨܚ تعاريف ܙܥܘܪ̈ܐ ܫܩܠܚ. ܟܠ ܒܝܬܘܬܐ تقريبا ܬܪܝ ܓܪ̈ܓܐ ܝܠܗ ܫܩܠܐ، ܡܨܚ ܬܟܠܬ ܐܠܗ ܕܝܥܒܕ اعتماد ܐܠܗ ܕܝܗ، ܝܥܢܝ ܐܝܟ تعريف. ܨܦܝܝ. ܐܝܬܠܘܟ ܫܝܫܠܬܐ ܕܘܪܟܐ، ܐܢܩܝܐ ܕܡܠܟܐ ܕܝܗ ܝܗܘܐ ܓܠܓܡܫ. ܐܢܩܝܐ ܕܡܠܟܝܗܝ ܝܗܘܐ ܓܠܓܡܫ. ܝܗܘܐ ܓܠܓܡܫ. ܐܢܩܝܐ ܕܡܠܟܝܗܝ ܝܗܘܐ ܓܠܓܡܫ. طبعا ܝܕܥܝܬܘܢ معروف ܝܠܗ ܗܘܡܣܐ ܕܓܠܓܡܫ ܐܘ أسطورة ملحمة ܕܓܠܓܡܫ، إنه ܒܪܢܫܐ ܗܘܐ ܠܐ ܡܝܘܬܐ، ܕܐܟܝ ܒܪܢܫܐ ܗܘܐ ܠܐ ܡܝܘܬܐ، ܦܐ ܗܘ ܚܒܪܐ ܕܝܗ ܐܢܟܝܕܘ ܚܫܢ ܓܘ ܚܕ رحلة، ܓܘ ܚܕ مغامرة، ܚܙܘܩܝܐ ܪܒܐ ܝܪܝܟܐ، ܡܨܚ ܐܡܪܚ ܥܠ ܡܛܝ ܗܘܐ ܠܐܘܐ ܐܝܠܢܬܐ، ܐܝ ܐܝܠܢܬܐ ܕܐܡܪܚ ܠܗ، إنه ܐܘܐ ܓܠܐ ܕܝܗ، ܝܥܢܝ ܡܨܚ ܐܡܪܚ ܛܪܦܐ ܕܝܗ ܫܩܠ ܠܗ ܡܢ ܕܝܗ ܐܟܠ ܗܘܐ ܠܗ ܓܠܓܡܫ ܚܒܪܐ ܕܝܗ ܐܢܟܝܕܘ، ܦܝܫܝ ܗܘܘ ܠܐ ܡܝܘܬܐ، خلود. طبعا ܐܝ ܗܘܡܣܐ معروف ܝܠܗ، أسطورة ܝܠܗ، ܐܝܬ قصص ܒܝܗ ܕܝܗ، ܩܨܐ ܝܠܗ ܓܘܪܬܐ ܝܠܗ. طبعا ܚܪܬܐ ܐܬܝܐ ܝܠܗ ܚܕ حيوان ܡܨܚ ܐܡܪܚ ܡܚ متوحش ܗܘܐ، ܠܐ ܝܠܗ ܡܛܐ، ܠܐ ܝܠܗ ܡܨܝ ܘܦܝܫܐ ܝܠܗ إعاقة، ܝܥܢܝ عرقلة ܩܕ ܡܛܝ ܗܘܐ ܠܐܝ ܐܝܠܢܬܐ ܕܠܐ ܡܝܘܬܐ، الخلود. ܘܒܗܕܟܐ بعدين ܓܠܓܡܫ ܐܡܪܐ ܝܠܗ ܩܐ ܚܒܪܐ ܕܝܗ ܐܢܟܝܕܘ، ܐܚܢܢ ܩܕ ܐܚܢܢ ܠܐ ܡܨܚ ܦܝܫܚ ܠܐ ܡܝܘܬܐ، ܒإنه ܝܐܟܠܚ ܚܕ ܓܠܐ، ܚܕ ܥܙܒܐ، ܚܕ ܛܪܦܐ ܝܐܟܠܚ ܠܗ ܩܕ ܦܝܫܚ ܠܐ ܡܝܘܬܐ، إنه ܐܡܪܐ ܝܠܗ ܩܐ ܕܝܗ إنه ܠܐ ܡܝܘܬܐ ܕܒܪܢܫܐ، خلود ܕܝܗ ܝܠܗ ܦܘܠܚܢܐ ܕܝܗ. ܡܨܚ ܐܡܪܚ ܝܠܗ ܒܥܒܕܐ ܕܝܗ، أفعال ܕܝܗ، ܡܢܕܝ ܕܝܠܗ ܫܒܩܐ ܠܗ ܩܐ ܒܪܢܫܘܬܐ ܡܢ ܦܘܠܚܢܐ ܛܒܐ، ܟܠܗ ܗܕܟܐ ܒܪܢܫܐ ܦܝܫܐ ܠܐ ܡܝܘܬܐ خالد. ܝܥܢܝ ܩܨܐ ܐܝܬ ܓܘܗ ܕܝܗ مغزى حقيقة. ܐܝܬ ܓܘܗ ܕܝܗ مغزى ܘܐܝܬ ܓܘܗ ܕܝܗ ܡܥܢܝܐ. ܨܦܝܝ. ܒܫܩܠܐ ܕܬܪܝ ܫܝܫܠܬܐ ܕܐܘܪ. ܫܝܫܠܬܐ ܕܐܘܪ. ܐܘ ما يخص ܫܝܫܠܬܐ ܕܘܪܟܐ ܐܡܪܢ ܓܠܓܡܫ. ܫܝܫܠܬܐ ܕܐܘܪ، طبعا ܥܒܪܐ ܝܠܗ ܒܬܪܝ، ܐܝܬܠܘܟ ܐܘܪ ܩܕܡܝܬܐ ܘبعدين ܡܫܢܐ ܗܘܐ ܠܗ ܐܘܪ ܬܠܝܬܝܬܐ. ܝܥܢܝ ܐܝܬ ܓܘܗ ܬܪܝ ܝܘܒܠ̈ܐ، ܬܪܝ أجيال. ܒܣ ܒܫܩܠܚ ܠܐܟܐ. بالنسبة ܠܫܝܫܠܬܐ ܕܐܘܪ، ܐܢܩܝܐ ܝܗܘܐ ܐܝܬܠܘܟ ܠܐܟܐ ܐܡܝܪܬܐ، ܐܡܝܪܬܐ ܡܣܟ ܠܡܕܟ، ܡܣܟ ܠܡܕܟ، ܡܣܟ ܠܡܕܟ، ܘܐܡܝܪܬܐ ܒܘܢܒܝ، ܐܡܝܪܬܐ ܒܘܢܒܝ. ܡܣܟ ܠܡܕܟ ܘܐܡܝܪܬܐ ܒܘܢܒܝ ܝܗܘܘ معروفين، ܝܥܢܝ ܡܨܚ ܐܡܪܚ ܓܘ، ܝܥܢܝ ܐܡܝܪܬܐ ܕܐܘܪ، أمير ܡܣܟ ܠܡܕܟ ܘܐܡܝܪܬܐ ܕܒܘܢܒܝ. طلاب، ܐܘܐ ܫܟܠܐ ܝܠܗ ܐܡܝܪܬܐ ܕܒܘܢܒܝ. واضح طلاب؟ ܨܦܝܝ. ܐܝܬܠܢ ܠܐܟܐ ܐܘܡܐ. ܐܝܐ ما يخص ܐܘܪ، بعدين ܒܫܩܠܚ ܐܘܡܐ، ܐܘܡܐ بعدين ܠܓܫ ܒܚܠܬܐ، ܐܘܡܐ، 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 ܘܗܝܓܗ ܒܫܩܠܚ ܠܓܫ، ܐܘܡܐ، بعدين ܒܫܩܠܚ ܠܓܫ. طبعا ܐܘܡܐ، ܐܘܦ ܐܝ ܝܗܘܐ ܚܕ ܡܢ ܒܝܬܘܝ̈ܬܐ ܫܘܡܪ̈ܝܐ ܪܒܐ ܚܝܠܢ̈ܐ. ܘܡܨܚ ܐܡܪܚ ܝܠܗ ܦܠܝܛܐ ܚܕ ܡܠܟܐ ܓܘܗ ܕܝܗ، ܝܗܘܐ ܠܘܓܠ ܙܓܝܙܝ. ܡܠܟܐ ܠܘܓܠ ܙܓܝܙܝ، ܡܠܟܐ ܕܝܗܝ ܝܗܘܐ ܠܘܓܠ ܙܓܝܙܝ، ܠܘܓܠ ܙܓܝܙܝ. ܡܠܟܐ ܠܘܓܠ ܙܓܝܙܝ ܡܨܐ ܠܗ ܡܨܚ ܐܡܪܚ ܒܚܕ ܙܒܢܐ ܕܡܚܝܕ ܠܗ ܟܠܗ ܒܝܬܘܝ̈ܬܐ ܫܘܡܪ̈ܝܐ ܬܚܘܬ ܦܩܘܕܘܬܐ ܕܝܗ. ܚܕ ܡܠܟܐ ܙܗܝܪܐ ܗܘܐ ܘܚܝܠܢܐ ܗܘܐ، ܘܐܝܬ ܗܘܐ ܠܗ ܢܣܝܘܢܐ ܡܨܚ ܐܡܪܚ ܚܝܠܢܐ ܘܨܦܝܝ. ܐܝܬܠܢ ܡܠܟܘܬܐ ܕܠܓܫ، ܡܠܟܘܬܐ ܕܠܓܫ، ܡܨܚ ܐܡܪܚ ܐܝܬ ܗܘܐ ܚܕ ܡܠܟܐ ܓܘܗ ܕܝܗ ܝܗܘܐ ܐܘܪܟܓܝܢܐ. ܡܠܟܐ ܐܘܪܟܓܝܢܐ. ܡܠܟܐ ܐܘܪܟܓܝܢܐ ܚܕ ܡܢ ܒܝܬܘܝ̈ܬܐ ܫܘܡܪ̈ܝܐ ܕܝܗܘܐ ܠܓܫ، ܘܐܘܐ ܝܗܘܐ ܝܨܝܦܐ ܪܒܐ ܒܡܨܚ ܐܡܪܚ ܬܪܣܬܐ ܕܩܢܘܢ̈ܐ. طبعا ܓܘ ܕܐܢܝ ܓܒܐ، ܓܒܐ ܕسياسة، ܓܒܐ ܣܝܣܝܐ ܘܩܢܘܡܝܐ ܘܫܪܟܐ ܡܢ ܡܨܚ ܐܡܪܚ تراث، ܝܥܢܝ نوعا ما ܥܒܕ ܗܘܐ إصلاحات حقيقة ومعروف ܝܗܘܐ ܒܕܗܘ ܓܒܐ. ܒܣ ܐܝܬ ܚܕ ملاحظة، ܐܝܬ ܗܘܐ ܟܘܬܫܐ ܗܡܫܐ ܒܝܠ ܐܘܡܐ ܘܠܓܫ، ܫܡܘ ܫܪܥܬܐ، ܝܥܢܝ ܫܒܩܬܐ ܕܐܚܕܕܐ ܫܪܥܬܐ، ܡܨܝܢܐ ܡܠܟܘܬܐ ܕܐܘܡ حقيقة ܥܒܕܐ ܙܟܘܬܐ، ܠܘܓܠ ܙܓܝܙܝ، ܥܠ ܠܓܫ، ܡܨܚ ܐܡܪܚ، ܝܥܢܝ ܡܨܝܐ ܠܡܠܟܐ ܘܐܪܟܓܝܢܐ ܘܗܕܟܐ، ܡܨܚ ܐܡܪܚ ܒܝܬܘܬܐ ܕܐܘܡܐ ܦܩܕܘܬܐ ܕܠܘܓܠ ܙܓܝܙܝ ܝܠܗ ܒܫܛܠܬܐ ܥܠ ܫܘܦܢ̈ܐ ܦܪ̈ܝܫܐ ܦܪ̈ܝܫܐ. ܡܠܟܘܬܐ ܫܘܡܪܝܬܐ ܒܠܟܐ ܕܓܘ ܡܠܟܘܬܐ ܕܐܘܡܐ ܠܘܓܠ ܙܓܝܙܝ ܝܠܗ ܚܕ ܙܒܢܐ ܐܘܢ ܝܗܘܐ ܥܠ ܪܫܢܐ ܕܟܠܗ ܒܝܬܘܝ̈ܬܐ ܫܘܡܪ̈ܝܐ ܕܝܗܘܐ ܫܘܠܛܢܐ ܥܠܝܗܝ ܘܝܗܘܐ ܡܚܝܕܐ ܠܗ. ܝܠܘܦ̈ܢ ܝܕܝܕ̈ܐ، ܐܘܐ ܗܠ ܐܟܐ تقريبا ܥܒܕܚ استعراض، ܥܒܕ ܠܢ استعراض ܩܐ ܒܝܬܘܝ̈ܬܐ ܫܘܡܪ̈ܝܐ، ܩܡ ܡܬܚܪܚ ܠܗ ܐܢܐ ܛܘܦܣ̈ܐ. ܕܐܗܐ ܡܪܝܐ ܡܢܬܐ ܡܫܢܚ ܠܐܟܕܝ̈ܐ. ܐܟܕ، ܗܠ ܐܟܐ ܐܟܕܝ̈ܐ. ܐܟܕܝ̈ܐ، ܨܦܝܝ. ܡܢܝ ܝܢܐ ܐܟܕܝ̈ܐ؟ الأكديون. ܐܟܕܝ̈ܐ ܝܢܐ ܠܦ̈ܐ ܫܡܝ̈ܐ ܩܕܡܝ̈ܐ. ܠܦ̈ܐ ܫܡܝ̈ܐ ܩܕܡܝ̈ܐ ܕܝܢܐ ܫܟܝܢܐ ܓܘ ܡܨܥܬ ܕܥܝܪܩ، ܘܝܢܐ ܗܘܝܐ ܫܒܒ̈ܐ ܩܐ ܫܘܡܪ̈ܝܐ. ܐܝܕܢ ܠܐܟܐ ܒܐܡܪܚ ܠܦ̈ܐ ܫܡܝ̈ܐ ܩܕܡܝ̈ܐ ܫܟܢ ܠܗܝ ܓܘ ܡܨܥܬ ܕܥܝܪܩ. طبعا ܫܩܠܬ تعريف ܕܝ طلاب، ܗܪ ܐܢܐ ܬܪܝ ܓܪ̈ܓܐ، ܐܢܐ ܬܠܬܐ ܓܪ̈ܓܐ ܩܕܡܝܐ، المقطع الأول ܦܐܫ تعريف الأكديين. طبعا تاريخ ܫܢ̈ܐ ܠܐ ܝܠܗ ܒܐܢܢܩܝܐ، ܠܐ ܝܠܗ ضروري. ܝܥܢܝ ܪܒܐ تواريخ ܝܢܐ ܐܚܢܢ ܝܕܥܚ ܝܠܘܦ̈ܐ ܝܕܥܝ ܠܐ ܡܨܢ ܐܢܫܐ ܝܠܦܘܬܐ ܝܢܐ ܟܠܗ ܚܦܝܛܘܬܐ ܝܠܗ. فبس تواريخ ܒܐܡܪܢ ܠܘܟܘܢ ܐܘ مهم ܝܠܗ، أوكي، ܐܘ ܦܝܫܐ ܕܪܝܫܐ. ܐܝܢܐ ܡܨܚ ܐܡܪܚ تواريخ ܪܒܐ فرعية ܝܢܐ، ܠܐ ܠܝܬ ܚܕ ܐܢܢܩܝܘܬܐ ܓܘܗ. ܨܦܝܝ. ܠܦ̈ܐ ܫܡܝ̈ܐ ܝܢܐ ܫܟܝܢܐ ܓܘ ܡܨܥܬ ܕܥܝܪܩ. ܓܘ ܡܨܥܬ ܕܥܝܪܩ. ܓܘ ܡܨܥܬ ܕܥܝܪܩ ܡܨܚ ܐܡܪܚ ܝܗܘܐ ܫܒܒ̈ܐ ܕܫܘܡܪ̈ܝܐ. ܫܘܡܪ̈ܝܐ ܐܡܪܢ ܝܗܘܐ ܓܘ ܬܝܡܢܐ ܕܥܝܪܩ، أكديين ܠܐ، ܝܗܘܐ ܓܘ ܡܨܥܬ ܕܥܝܪܩ. ܐܘܦ ܐܢܝ ܡܨܚ ܐܡܪܚ معروف ܝܢܐ. ܒܣ ܗܡܫܐ ܝܥܢܝ ܐܟܕ، ܝܥܢܝ ܝܘܢ ܚܠ ܓܘ موضوع ܕحضارات، ܠܐ ܦܝܫܐ ܡܘܪܝܙܬܐ ܒܪܝܙܐ ܕܝܗܝ. ܝܥܢܝ ܡܨܚ ܩܡܘܕܝ ܙܒܢܐ ܕܝܗ ܝܗܘܐ ܟܪܝܐ ܝܗܘܐ. ܠܐ ܝܗܘܐ ܙܒܢܐ ܕܝܗ ܚܝܠܐ. ܫܒܘܩ ܝܗܘܐ ܡܬܚܐ ܕܝܗ ܟܪܝܐ، ܒܣ ܡܨܝܐ ܝܢܐ ܥܒܝܕܐ ܝܢܐ ܪܒܐ ܡܢ ܦܘܠܚܢܐ. ܡܨܚ ܐܡܪܚ، ܝܥܢܝ، ܡܥܒܕܢܘܬܐ تأثير ܕܝܗ موجودة ܝܗܘܐ ܐܟܕ ܥܕܢܐ ܕܝܗܘܐ ܚܟܝܡܐ ܓܘ ܕܐܘܐ ܫܘܦܐ. ܨܦܝܝ. ܒܐܬܚ ܐܢܢܩܝܐ ܕܡܠܟܝܗܝ. ܨܦܝܝ. ܐܟܐ ܗܠ ܐܟܐ. ܟܬܒ ܠܗ ܝܥܢܝ ܐܢܢܩܝܐ ܕܡܠܟܝܗܝ. ܐܢܢܩܝܐ ܕܡܠܟ̈ܐ ܐܟܕܝ̈ܐ. ܐܢܢܩܝܐ ܕܡܠܟ̈ܐ ܐܟܕܝ̈ܐ ܝܗܘܐ ܚܕ ܣܪܓܘܢ ܐܟܕܝܐ. ܚܕ ܣܪܓܘܢ ܐܟܕܝܐ. ܣܪܓܘܢ ܐܟܕܝܐ. طبعا سرجون الأكدي، ܡܨܚ ܐܡܪܚ تعريف ܕܝܗ طلاب. ܐܕܝܐ ܐܚܢܝ ܡܢ ܬܠܬܐ ܓܪ̈ܓܐ ܩܕܡܝܐ معرفة ܠܗ ܒܝܕܝ ܐܟܕܝܐ، أوكي، واضح ܠܗ ܟܣܠܘܟ. ܕܐ ܒܐܬܚ ܣܪܓܘܢ ܐܟܕܝܐ ܝܗܘܐ ܡܫܬܐܣܢܐ ܕܐܘܚܕܢܘܬܐ ܐܟܕܝܬܐ. ܡܫܬܐܣܢܐ، مؤسس الدولة الأكدية ܝܠܗ ܣܪܓܘܢ ܐܟܕܝܐ. ܡܨܚ ܐܡܪܚ ܡܢܝ ܝܠܗ ܐܬܝܐ ܒܬܪ ܕܝܗ؟ ܬܪܝ نواقد ܝܢܐ ܪܡܣܝܢ. ܬܪܝ، ܐܡܪܢ ܡܠܟ̈ܐ ܕܐܟܕܝܐ ܬܪܝ نواقد، نواقد ܢܪܡܣܝܢ. ܢܪܡܣܝܢ. طبعا ܢܪܡܣܝܢ ܦܐܫ ܗܘܐ ܝܕܝܥܐ بملك الجهات الأربعة. معروفة ܫܡܐ ܕܢܪܡܣܝܢ، ܝܗܘܐ ملك الجهات الأربعة. ܡܨܚ ܐܡܪܚ ܝܗܘܐ ܚܝܠܢܐ ܘܐܝܬ ܠܗ ܗܘܐ ܡܥܒܕܢܘܬܐ ܪܒܐ. ܘܡܨܚ ܐܡܪܚ طبعا ܐܢ ܐܬܬ ܠܐܟܐ ܐܡܪܚ امتداد ܡܠܟܘܬܐ ܐܟܕܝܐ ܡܨܚ ܐܡܪܚ بموجب ܡܠܟܐ ܢܪܡܣܝܢ، فܝܗܘܐ متوزعة متوفرة ܪܒܐ ܕܘܟܢ̈ܐ. ܩܐ ܛܘܦܣܐ، ܐܝܬ ܠܘܟ ܠܐܟܐ ܓܘ ܡܨܥܬ ܕܥܝܪܩ، ܡܨܚ ܐܡܪܚ ܠܡܕܢܚܐ ܝܗܘܐ ܡܛܝܐ ܗܠ ܐܝܪܢ، ܗܠ ܦܢܝ̈ܬܐ ܥܝܠܡܝ̈ܐ، ܠܓܪܒܝܐ ܝܗܘܐ ܡܛܝܐ ܦܢܝ̈ܬܐ ܟܘܬܝ̈ܐ ܘܟܫܝ̈ܐ ܘܠܘܠܘܦܝ̈ܐ، ܠܬܝܡܢܐ ܝܗܘܐ ܡܛܝܬܐ حضارة ܕܝܢ ܗܠ ܥܘܒܐ، ܡܨܚ ܐܡܪܚ ܥܘܒܐ ܦܪܣܝܐ، ܝܥܢܝ ܐܝܬ ܠܘܟ حضارة ܕܠܡܘܢܝܐ ܘܕܠܡܘܢ ܘܫܪܟܐ، ܐܢܐ ܟܠܗ ܙܒܢܐ ܕسومريين وأكديين، ܝܥܢܝ ܐܘܦ خليج العربي ܝܗܘܐ تابع ܒܝܬ ܢܗܪܝܢ ܗܠܒܬ، لأن حضارة ܕܐܢܐ ܡܛܝܬܐ ܗܠ ܬܡܐ. ܡܢܕܝ ܐܚܪܢܐ ܝܗܘܐ ܡܛܝܐ ܗܠ ܡܥܪܒܐ، سوريا، ܗܠ ܡܨܚ ܐܡܪܚ برية الشام، ܝܗܘܐ ܥܒܝܕܐ ܡܬܝܚܘܬܐ ܕܐܟܕ. ܩܐ ܒܬ ܗܕܟ ܢܪܡܣܝܢ ܦܐܫ ܗܘܐ ܝܕܝܥܐ ܒܡܠܟܐ ܕܐܪܒܥ ܨܒܘ̈ܬܐ. ܨܦܝܝ. طبعا ܢܪܡܣܝܢ ܐܝܬ ܗܘܐ ܠܗ ܐܡܪܚ، ܝܥܢܝ ܩܐ ܛܘܦܣܐ ܗܡܫܐ ܐܝܬ ܗܘܐ ܟܘܬܫ̈ܐ ܒܝܠܝܗܝ ܘܒܝܢ ܫܪܒܝܬܐ ܕܡܨܚ ܐܡܪܚ ܠܘܠܘܦܝ̈ܐ ܘܟܘܬܝ̈ܐ. ܐܝܬ ܗܘܐ ܠܗ ܐܟܐ ܢܪܡܣܝܢ، ܐܝܬ ܗܘܐ ܠܗ ܟܘܬܫ̈ܐ، ܟܘܬܫ̈ܐ، صراعات ܥܡ ܠܘܠܘܦܝ̈ܐ، ܠܘܠܘܦܝ̈ܐ ܘ ܘܟܘܬܝ̈ܐ. طبعا ܐܢܝ ܠܘܠܦܝ̈ܐ ܘܟܘܬܝ̈ܐ ܝܗܘܐ ܡܢ ܐܡܘ̈ܬܐ ܗܢܕܘ ܝܘܪܘܦܢܝ̈ܐ، الأقوام الآرية ܕܫܟܢܝ ܗܘܘ ܟܘܪܕܣܬܢ، ܡܨܚ ܐܡܪܚ ܠܗ امتداد ܕܝܗ ܡܛܝ ܗܘܘ ܗܠ ܬܡܐ، ܝܥܢܝ ܡܢ ܛܘܪ̈ܢܐ ܕܙܓܪܘܣ، ܦܐ ܒܪܝ ܗܘܘ ܟܘܬܫ̈ܐ ܝܕܥܝܬܘܢ، طبعا إنه حروب دويلات ܗܘܐ، ܦܐ ܗܡܫܐ ܒܪܝ ܗܘܘ ܝܥܢܝ صراعات ܒܝܢܬܝܗܝ. ܒܣ ܡܨܝܐ ܝܠܗ ܡܨܚ ܐܡܪܚ، ܐܟܐ ܒܚܕ ܙܒܢܐ ܟܘܬܝ̈ܐ ܝܢܐ ܡܫܘܠܛܢܐ ܥܠ ܡܨܥܐ ܘܬܝܡܠܐ ܕعراق، ܗܠ ܐܝܓܗ ܕܝܠܗ ܐܬܝܐ ܙܒܢܐ ܕܐܘܬܘ ܚܝܓܠ، ܙܒܢܐ ܕܡܠܟܐ ܐܘܬܘ ܚܝܓܠ. طبعا ܠܐܟܐ طلاب ܐܢ ܒܣܡܐ ܠܘܟ ܦܝܫ ܠܘܟ تعريف. إذن ܠܐܟܐ ܢܪܡܣܝܢ ܐܝܬ ܗܘܐ ܠܗ ܩܪܒܐ ܡܢ ܕܟܘܬܝ̈ܐ ܠܘܠܘܦܝ̈ܐ، ܝܗܘܐ ܢܘܓܐ ܕܡܠܟܐ ܣܪܓܘܢ ܐܟܕܝܐ، ܡܫܬܐܣܢܐ ܕܐܘܚܕܢܘܬܐ ܐܟܕܝܬܐ. ܦܐ ܩܪܒܐ ܕܝܗ ܟܘܬܝ̈ܐ ܠܘܠܘܦܝ̈ܐ ܡܨܝ ܠܗ ܟܘܬܝ̈ܐ ܠܚܕ ܡܬܚܐ ܡܢ ܙܒܢܐ ܡܫܠܛܢܝ ܥܠ ܡܨܥܐ ܘܬܝܡܠܐ ܕعراق، ܡܨܚ ܐܡܪܚ ܗܠ ܐܝܓܗ ܕܝܠܗ ܩܝܡܐ ܡܠܟܐ ܐܘܬܘ ܚܝܓܠ، ܡܠܟܐ ܐܘܬܘ ܚܝܓܠ. ܐܘ ܐܘܬܘ ܚܝܓܠ، ܡܨܬ ܐܡܪܬ ܠܗ ܐܘܬܘ ܚܝܓܠ. ܐܘ ܐܘܬܘ ܚܝܓܠ ܐܡܪܝ ܠܗ. ܐܘ ܡܠܟܐ ܝܗܘܐ ܡܠܟܐ ܫܘܡܪܝܐ. ܡܠܟܐ ܫܘܡܪܝܐ. ܡܨܚ ܐܡܪܚ ܡܨܐ ܠܗ ܕܫܡܛ ܠܩܘܕܐ ܕܟܘܬܝ̈ܐ ܘܡܚܪܪ عراق ܡܢ ܬܚܘܬ ܫܘܠܛܢܘܬܐ ܕܟܘܬܝ̈ܐ ܕܝܗܘܐ ܡܫܘܠܛܢܐ ܠܡܨܥܐ ܘܬܝܡܠܐ ܕعراق. إذن ܡܨܚ ܐܡܪܚ ܡܢ ܒܝܬܘܬܐ ܕܘܪܟܐ ܩܡ ܠܗ ܚܕ ܡܠܟܐ، ܡܨܚ ܐܡܪܚ ܡܨܐ ܠܗ ܦܪܩ ܥܠ ܟܘܬܝ̈ܐ ܘܥܒܕ ܠܗ ܩܘܡܐ ܐܠܝܗܝ ܥܠ ܟܘܬܝ̈ܐ، ܡܨܚ ܐܡܪܚ ܘܡܚܝܕ ܠܗ ܡܠܟܘܝܬ̈ܐ ܝܢ ܒܝܬܘܝܬ̈ܐ ܕܫܘܡܪܝܐ. طلاب، ܐܘܐ ܝܗܘܐ ما يخص ܐܟܕܝܐ ܘتعريف ܕܝܗܝ، ܟܘܬܫ̈ܐ ܕܝܗܝ ܡܐܟ ܕܐܡܪܝ ܡܕܟܪܐ ܝܗܘܐ ܥܡ ܠܘܠܘܦܝ̈ܐ ܟܘܬܝ̈ܐ. بعدين ܐܬܝܐ ܝܠܗ فترة إنه ܟܘܬܝ̈ܐ ܡܫܠܛܘܢܐ ܝܠܗ، ܐܘܬܘ ܚܝܓܠ ܩܝܡܐ ܝܠܗ ܓܘ ܡܠܟܝܘܬܐ ܕܫܘܡܪܝܐ، ܚܕ ܡܢ ܒܢܘܢ̈ܐ ܕܡܠܟܐ ܫܘܡܪܝܐ، ܡܨܝܐ ܝܠܗ ܡܚܝܕ ܠܗ ܥܒܕܝ ܩܘܡܐ ܥܠܝܗܝ. ܨܦܝܝ. ܐܘܐ ما يخص ܕܐ ܒܐܬܚ ܠܐܟܐ، ܒܐܬܚ ܠܙܒܢܐ ܕܡܠܟܘܬܐ ܐܘܪ ܬܠܝܬܝܬܐ. ܡܠܟܘܬܐ ܕܐܘܪ ܬܠܝܬܝܬܐ. ܐܘܪ ثالثة. ܐܟܐ ܡܫܢܘܚ ܓܘ ܡܠܟܘܬܐ ܕܐܘܪ ܬܠܝܬܝܬܐ، ܡܨܚ ܐܡܪܚ ܠܚܕ ܙܒܢܐ ܐܚܪܢܐ، ܝܢ ܚܕ جيل ܐܚܪܢܐ، ܚܕ ܝܘܒܠܐ ܐܚܪܢܐ ܓܘ ܒܝܬܘܝܬ̈ܐ ܕܫܘܡܪܝܐ. ܐܘܪ ܬܠܝܬܝܬܐ ܝܘܚ ܠܗ عنوان، ܐܘܪ، ܐܡܦܪܛܘܪܝܘܬܐ ܕܐܘܪ، ܐܘܪ ܬܠܝܬܝܬܐ. ܐܡܦܪܛܘܪܝܘܬܐ ܕܐܘܪ ܬܠܝܬܝܬܐ، طبعا ܝܠܗ ܡܫܬܐܣܢܐ ܕܝܗ ܝܠܗ ܐܘܪ ܢܡܘ، ܡܨܚ ܐܡܪܚ ܗܘܐ ܐܝܘ ܝܗܘܐ مكملة، ܬܡܡܬܐ ܩܐ ܐܡܦܪܛܘܪܝܘܬܐ ܕܐܘܪ، ܘܡܨܐ ܠܗ ܡܨܚ ܐܡܪܚ ܐܘܪ ܢܡܘ ܕܡܛܪܣ ܐܡܦܪܛܘܪܝܘܬܐ ܝܢ ܡܠܟܘܬܐ ܕܐܘܪ ܬܠܝܬܝܬܐ، ܕܐܘܡܠ ܠܗ تقريبا، ܐܘܡܠ ܠܗ ܡܬܚܐ ܕܚܕ ܕܪܐ. ܡܬܚܐ ܕܚܕ ܕܪܐ، ܝܥܢܝ تقريبا 100 ܫܢ̈ܐ ܝܗܘܐ ܚܟܝܡܐ ܡܨܚ ܐܡܪܚ ܐܡܦܪܛܘܪܝܘܬܐ ܕܐܘܪ ܬܠܝܬܝܬܐ. طبعا ܫܡܢ̈ܐ ܕܡܠܟ̈ܐ ܕܐ ܒܐܬܚ ܠܡܪܝ ܝܘܡܢܬܐ ܐܡܪܚ ܠܗ ܩܐܠܘܟܘܢ، ܘܒܚܙܚ تفاصيل ܐܚܪ̈ܢܐ ܕܝܢܐ ܗܘܝܐ ܒܬܪ ܐܝܬܝܬܐ ܕܐܡܘܪ̈ܝܐ ܘܫܘܚܠܦ̈ܐ ܕܝܢܐ ܗܘܝܐ ܡܨܚ ܐܡܪܚ ܘܬܪܨܬܐ ܕܙܒܢܐ ܒܒܠܝܐ ܥܬܝܩܐ ܘܚܕ. ܒܣܝܡܐ ܪܒܐ ܝܠܘܦܢ ܝܕܝܕ̈ܐ، ܗܘܝܬܘܢ ܒܣܝܡܐ ܪܒܐ ܡܫܡܥܬܘܟܘܢ ܘܒܬ ܬܡܡܚ ܕܪܫܐ ܕܝܢ ܐܠܘ ܡܢܬܐ.